ຂອງຊິມາແລກກັບຊີວິດຂອງເຈົ້າແມ່ນບໍ່? ໄປຊະກ່ອນ ໄປຊະກ່ອນ. ເອົາ ໃນວ່າສິ່ງຂອງນັ້ນເອົາອອກມາເບິ່ງ ຄັນມັນບໍ່ສົມກັບຊີວິດເນົ່າໆຂອງເຈົ້າ ເຈົ້າຕ້ອງຕາຍ. ຢູ່ໃສນໍບາດນີ້? ອັນພະລືສີມອບໃຫ້ໄວ້ ຂ້ອຍບໍ່ທັນໄດ້ໃຊ້ຈັກເທື່ອ ຢູ່ໃສລະ? ໃສຂອງວິເສດ ເອົາມາເບິ່ງ. ເນຍ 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 ເນຍ. ເອົ້າ ຂອງວິເສດອີ່ຫຍັງຄືຫົວແດງປຸຍລຸຍຈັ່ງຊີ້? ອັນພະລືສີເພິ່ນວ່າຢາປັນດົງ. ໂອ້ ນີ້ຄືຢາປັນດົງ. ແມ່ນ. ນີ້ຄືຂອງວິເສດທີ່ເຈົ້າຈະມາແລກກັບຊີວິດຂອງເຈົ້າ. ໄດ້ຄະ. ໄດ້ເລີຍ ດຽວເຮົາຊິລັບໄວ້ເອງ. ໂອ້ຍ ຢ່າໄປກິນ ມັນບໍ່ແມ່ນແນວກິນ ເພິ່ນວ່າ. ຮະ? ເພິ່ນວ່າບໍ່ໄດ້ໃຊ້ກິນ. ບໍ່ໄດ້ໃຊ້ກິນ. ເອົາໄວ້ໃຊ້ນັ່ງ. ວ້າຍ ເວົ້າເປັນຕາມີແຮງ ແທ້. ເຈົ້າຊິນັ່ງເບິ່ງບໍ່ ລາວຊິເປັນຜູ້ຈັບໃຫ້. ອັນຕະມາ ເຮົາເບິ່ງໄປເບິ່ງມາແລ້ວ ລາວວ່າເທາະ ມັນອັນນ້ອຍເກີນໄປ ມັນບໍ່ສົມກັບຜູ້ໃຫຍ່ຂອງມັນ. ຕາຍ ເຮັດຈັ່ງໃດລະບາດນີ້ ເພິ່ນຄືໃຫ້ມາອັນດຽວ. ດຽວມັນຊິຫຼວມ. ຄັນເຈົ້າບໍ່ມີໃຫຍ່ກວ່ານີ້ ເຈົ້າຕ້ອງຕາຍ. ໂອ້ ຢ່າຟ້າວ ອັນດຽວໃຫ້ເຮົາຂໍອະທິຖານເບິ່ງກ່ອນ. ຮະ? ຊິອະທິຖານ ເພາະວ່າມັນເປັນຂອງວິເສດ. ສາທຸເດີ ປູ່ລືສີເອີຍ ມານັ່ງກຸມນຳລຽມລູກຫຼານ ມາເຮັດໃຫ້ຢາປັນດົງອັນນີ້ໃຫຍ່ຂຶ້ນເດີ ສາທຸ. ບໍ່ໃຫຍ່ເຈົ້າຕ້ອງຕາຍ. ໂອ້ຍ ໂອ້ຍ ແມ່ມັນເທິງໃຫຍ່ເທິງດຳ. ປາດ ອັນນີ້ຄືຢາປັນດົງ. ນີ້ລະ ຂອງວິເສດ. ໃຊ່ຄະ. ອຸ້ຍ ຖືມາປານນີ້ ຕ້ອງທົດສອບເບິ່ງສາກ່ອນ. ທົດສອບບໍ່? ແມ່ນແລ້ວ. ເອົາ ນັ່ງ ນັ່ງ ນັ່ງ. ອຸ້ຍ ບໍ່ ເອົາ ລາວບໍ່ນັ່ງ ລາວປວດຂາ ລາວບໍ່ຊອບ. ຊອບທ່າໃດຊັ້ນ? ທ່າກອງດາກ. ເຮົາຊິກອງດາກ. ເດີ ເອົາຢາປັນດົງນີ້ທັງເຂົ້າມາເລີຍ. ໂອເຄເລີຍ ເຮົາຖະໜັດເດີ ເຮົາເປັນສາວສຽງ. ເອົາເລີຍນະ ອັນກອງດາກຄື ອັນແຕ່ວ່າເທີຢ່າເຮັດຫລຸຍນະ. ມັນເປັນຫຍັງ? ມັນຊິຖືກໄຂ່ຫຳສັນ. ເຮັດໃຫ້ມັນຖືກຮູນະ. ເປັນຫຍັງຄືມີໄຂ່ຫຳ? ເອົາເລີຍເນາະ ເອົາເລີຍ. ເອົາແລ້ວນະ ເອົາເລີຍຄ່ະ ເອົາແລ້ວນະ ເອົາເລີຍ ໜຶ່ງ ສອງ ເອົາແລ້ວນະ ເອົາແລ້ວນະ ເອົາແລ້ວນະ. ວ້າຍ ເຮັດຈັກເທື່ອແມ່. ໂອ້ ເອົາເລີຍເນາະ ເນາະ. ກູຫຍຸ້ມດາກໄວ້ຈົນມັນເບິດລົມແລ້ວ. ໜຶ່ງ ສອງ. ໂອ້ຍ ເຈົ້າໄປຫາໝູ່ບອກກະໂດນພຸ້ນ. ປາດໂທ ປາດໂທ. ໂອ້ຍ ຢຸດ ຢຸດ ຢ່າມາໃກ້ ຢ່າມາໃກ້. ເອົາອອກເຮັດຫຍັງ? ຂອງວິເສດນີ້ບໍ່ແມ່ນວ່າຊິໃຫ້ຜູ້ໃດງ່າຍໆ ມັນຕ້ອງມີແນວແລກປ່ຽນອີກ. ໂອ້ ໂຕຊິມີຂໍ້ແລກປ່ຽນກັບລາວ. ຖ້າເຈົ້າຢາກໄດ້ຂອງວິເສດກໍຄືຢາປັນດົງນີ້ ເຈົ້າຕ້ອງໃຫ້ລາວແລະພັກພວກເຂົ້າພົບພະນາງເມລີ. ໂອ້ ຖ້າສັນໃຫ້ເທີເຂົ້າພົບພະນາງເມລີ ເທີຈະມອບຢາປັນດົງຊະນິດນີ້ໃຫ້ສັນແມ່ນບໍ່? ຖືກຕ້ອງແລະຖືກຕ້ອງ. ໂອເຄເລີຍ. ໂອເຄບໍ່? ໂອເຄ. ໃຫ້ມາຈັບມື ຕົກລົງຈັບຕີດ້ວຍ. ໄປ ໄປບອກພະນາງເມລີ ດຽວເຮົາຊິນຳພັກພວກເຂົ້າໄປ. ຖ້າໃຫ້ເຂົ້າໄປແລ້ວຢ່າລືມເດີ.